ସମଲେଇ, ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କରୁଛୁଁ। 11:30 ହେଲାନ। ଆଉ ଆଜି କିଏ ଗୋଟେ ମୋର୍ ପଛଆଡ଼େ ଅଛେ, ସ୍କୁଲ ବି ନି ଯାଇ, କାରଣ ଜର୍ ହଉଥିଲା ତାହାକେ, ତ ବେଶୀ ଜର୍ ହେଇଯିବାର ଅପେକ୍ଷା ଦିନଟେ ରେଷ୍ଟ ନେଇଯାଉ ବୋଲି ଭାବନୁ। ମୋର୍ ଗୁଲୁ ଗୁଲୁକେ ଜର୍ ଆନୁଛେ ରେ। ଜର୍ ଆନୁଛେ ଆମର୍ ବାବୁକେ। ତ ପୂଜା ପାଠ ତ ସବୁ ସରଲାନ, ବାକି ଘରର କାମ କିଛି ନାଇଁ କରବା, ତ ଘରର କାମ। ପୂଜା ବି ସରଲାନ, ଦୀପ ଜଲୁଛେ ତେଲ୍। କାଣା କରୁଛୁ? ବାସନ ମାଜିନୁ, ଝାଡୁ ମାରମା, ଆଉ ତଲେ ମସ୍ତ ପୁରୀ ବନେଇବା। ଆଜି ବ୍ରଞ୍ଚ ବନାମା, ବ୍ରଞ୍ଚ। ବ୍ରଞ୍ଚ ବୋଇଲେ କାଣା? ଲଞ୍ଚର ଆଗରୁ ଆର୍ ବ୍ରେକଫାଷ୍ଟର ପଛେ। ବ୍ରେକଫାଷ୍ଟ ଟାଇମ୍ ଆର୍ ନିନ, ଲଞ୍ଚ ଟାଇମ୍‌କେ ଟିକେ ଟାଇମ୍ ଅଛେ ତ, ବୋଇଲେ ବ୍ରଞ୍ଚ ବନାମା। ମତେ ତମର କଥା ବିଲକୁଲ ଭଲ ନାଇଁ ଲାଗଲା। ପୁରା ଗହଦି ଗଲାନ କାମ। ସେ ସେ ବି ହେଇଗଲାନ। ବାପା କାଣା କହୁଛନ୍, ଇଗ୍ନୋର ମାରିଛ। ଇଗ୍ନୋର ନାଇଁ ମାରବୁ, କିଛି କାମ ଧନ୍ଦା କିଛି ନାଇଁ। ଯେ ଖାଲି ଖାଇବା ଲାଗି ଅଛି, ତାହାକେ ଇଗ୍ନୋର ହିଁ ମରା ହେସି। ତମେ ସଜା ଦେବାର ଲାୟକ ବି ନାଇଁ ସେ। କ୍ୟାମେରା ଅନ୍ କଲେ ମୋର୍ ପୁରୀ ନି ଫୁଲେ। କ୍ୟାମେରା ଅନ୍ କଲେ ନି ଫୁଲେ। ଇହାଦେ କହ। ଆଜିର ଲଞ୍ଚ ରେଡି। ମତେ ଜହ ଦିଅ, ପନିର ବାଛି କରି ଦିଅ। ଅଛେ କି ନି ଯେ ଫେର୍ କିଏ ଆନେ ବାଛି କରି କେତେ ଦେମି? ମୋର୍ ଥି ଗୁଟେ ଅଛେ ନାଇଁ କି? ନା କେ ପନିର, ତୁନ ପନିର ହିଁ ନିନ। ଖୋୟା ପନିର। ଖୋୟା ପନିର। ପନିର ଖୋଇ ଦେଇଛି, ଖୋଇ ଦେଇଛି। ଚନା ବାକି ଦେବ ବା, ଚନା ଆଉ ଝୋଲ। ତୁନ ବି ଆଜି ନିନ। ସବୁ ତ ଖାଇଦେମା। ଖାଇମା ତ। ହେଟା ଗୁଟେ କିଏ କରସି ବୋ ଏଟା? ପୁରୀ ସାଙ୍ଗେ କିଏ ଆମୁଲ ଖାଏସି? ହେଁ? ଫେର୍ ବିଲ୍ କାଟୁଛ ବୋଇଲେ ଆମୁଲ ଲାଗି ବିଲ୍ କାଟ। ହେଁ? ମାନେ ଦ୍ୱିପହରର ବାସନ ମାଜିନ, ସନ୍ଧ୍ୟା ହେଇଗଲାନ। ରାତିରେ, ସକାଲେ ଯେହେତୁ ପୁରୀ ତରକାରୀ ବନେଇଥିନା, ରାତିରେ ଆଜି ଭାତ ବନାମା। କାଣା ବନାମି ନି ଭାବବାର୍ ତାଲେ, ବାକି ଭାତ ବନାମି। ଲାଗି କୁହା ହେଇଥିଲା, ବହି ପତର ଫାଡ଼ି କରି, ଅଡ଼େଇ କରି, ଇନେ କାଣା କରୁଛେ? କାଣା କରୁଛୁ? କାଇଁ କ୍ୟାମେରା ବନ୍ଦ କର? ତୋତେ ପଢ଼ବାର୍ ଲାଗି କହିଥିଲି, ବହି ପତର ଅଡ଼େଇ କରି କାଣା କରୁଛୁ, ହେଁ? କାହିଁ ଭାଗୁଛୁ? ପଢ଼, ପଢ଼ ବୋଇଲେ ନିକେ ପ୍ରୋବ୍ଲେମ୍ ହେଉଛେ। ଖୁଲ, ଖୁଲ କବାଟ, ଖୁଲ। ପାଠ ପଢ଼ ବୋଇଲେ ନାଟ ଚାଲିଛେ। ଖୁଲ, ଖୁଲ। ଏ ଦେଖ, ବହି ପତର ସବୁ ଅଡ଼େଇ ଦେଇଛେ ଆର୍ ଥୁଇ ଦେଇଛେ। ପାଠ ପଢ଼ୁଛେ ଏନ୍ତା କରି।